ຈ້ງເຕືອນໄພ ທະນະບັດປອມໃບ 1000 ບາດ ກຳລັງລະບາດ ແມ່ຄ້າຊາວລາວຢູ່ຕະຫຼາດນັດຈຸດຜ່ອນປົນໄທລາວ ບ້ານເປັງຈານ ໄດ້ຕົກເປັນເຫຍື່ອແລ້ວຈຳນວນສອງລາຍ, ເຊິ່ງວ່າລວມມູນຄ່າ 4000 ບາດ. Time to share. ສະບາຍດີທ່ານຜູ້ຊົມ, ກັບມາພົບກັບລາຍການ Time to Share. ສຳລັບຫົວຂໍ້ຂ່າວທີ່ເຮົາຢາກຈະນຳສະເໜີໃນມື້ນີ້ ກໍຄືກ່ຽວຂ້ອງກັບເລື່ອງຂອງການລະບາດຂອງເງິນປອມ ທີ່ວ່າເກີດຂຶ້ນຢູ່ທາງເພື່ອນບ້ານຂອງເຮົາ, ແຕ່ວ່າຄົນຕົກເປັນເຫຍື່ອເປັນແມ່ຄ້າຊາວ ສປປ ລາວ. ກໍຄືເຕືອນໄພ ທະນະບັດປອມໃບ 1000 ບາດ ກຳລັງລະບາດ ແມ່ຄ້າຊາວ ສປປ ລາວ ຢູ່ຕະຫຼາດນັດຈຸດຜ່ອນປົນໄທລາວ ບ້ານເປັງຈານ ໄດ້ຕົກເປັນເຫຍື່ອແລ້ວສອງລາຍ, ລວມມູນຄ່າທັງໝົດແມ່ນ 4000 ບາດ. ເຊິ່ງກຸ່ມມິດສາຊີບໄດ້ອາໄສຈັງຫວະລູກຄ້າຊຸນລະມຸນ ແລະກະຟ້າວຈ່າຍຟ້າວໜີ. ດຽວເຮົາຈະໃຫ້ທ່ານຜູ້ຊົມໄປເບິ່ງຄລິບນຳກັນ. ອັນນີ້ເຫັນໄໝຄະວ່າອັນນີ້ຄືແບັງຈິງ ເຂົາເບິ່ງດູມັນຕ່າງກັນຫຼາຍ ມັນລະຕ່າງກັນ ເຫັນໄໝ ມັນຈະຄົນລະສີກັນ ເບິ່ງຕ່າງກັນຄັກເລີຍ ຕົວນີ້ນະ ເຫັນໄໝເນີ່ຍ ແມ່ເຫຼີຄະ ໂດນສາມໃບ ໄມ່ ຕອນໃຫ້ເຂົາມາຍັງໄງ ເຂົາມາແລ້ວ ເຂົາມາຊື້ ບໍ່ຮູ້ ແມ່ ລູກສາວຂາຍແດ່ ແມ່ຂາຍແດ່ ຂາຍກະທຽມຫັ້ນນະ ລາງເທື່ອກໍລູກສາວຂາຍ ແມ່ ເຂົາມາຕອນຫຍຸ້ງໆເຫຼີ ຕອນຄົນຫຼາຍໆ ເຂົາມາຊື້ນະ ອໍ ແລ້ວເຂົາກໍຊື້ເຍີະເຫຼີ ບໍ່ ຊື້ດ້າມ 100 200 ນີ້ ອໍ ແລ້ວກໍໃຫ້ແບັງພັນ ແບັງພັນ ແບັງພັນ ເຮົາກໍທອນເນາະ ອັນມັນພັບຈັ່ງຊີ້ມາ ເຮົາກໍເຂົ້າໃຈວ່າໃບພັດ ແມ່ນບໍ່ ເຮົາຄວນຊື້ເນາະ ພັດມາແບບນີ້ເດີ ອັນນີ້ກໍໄມ່ເງົາ ຖ້າຕົວນີ້ອາດຈະເງົາ ຄືຖ້າຈັບມາຢ່າງເງີ້ຍນະ ແທບຈະໄມ່ຮູ້ເລີຍ ແຕ່ວ່າວິທີການສັງເກດນະຄະ ເຮົາບໍ່ໄດ້ສັງເກດ ເຮົາຂາຍມານີ້ຈົນເຖົ້າແລ້ວ ບໍ່ເຄີຍເຫັນຈັກເທື່ອເດີຊັ້ນ ມັນຈະລາຍນ້ຳ ມັນຈະໄມ່ຊັດ ອ່ະ ສ່ອງດິ ນີ້ສ່ອງດູຈະມີພະເຈົ້າຢູ່ຫົວຢູ່ນີ້ ເງິນປອມເດີ ເຈີເງິນປອມມື້ນີ້ ພວກນີ້ລະບາດນະ ສາມໃບເທົ່ານັ້ນ ໄມ່ ເວລາສ່ອງ ສ່ອງຍັງໄງ ແບັງພັນ ໃນຫຼວງກໍໄມ່ມີ ໃຊ່ ຖ້າໄມ່ມີກໍຄືປອມ ແຕ່ເບິ່ງເອົາ ເວລາວົນຂາຍຂອງ ນີ້ນະຄະ ແມ່ຄ້າຄົນລາວທີ່ໂດນໄປສາມໃບເລີຍຄົນດຽວ ທັງສາມໃບ ອີ່ຫຼີເປັດຂາຍ ແລ້ວທອນໄປເທົ່າໄຫຼ່? ເຮົາຊິໄປແຈ້ງນະ ເຮືອນຢູ່ໃນເພິ່ນຊິເວົ້າ ແລ້ວທອນໄປທັງໝົດເທົ່າໄຫຼ່? ບໍ່ຮູ້ແລ້ວ ເອົາຂາຍເຄື່ອງ ນັ່ງຂາຍເຄື່ອງເນາະ ຈັກເຂົາທອນເທົ່າໃດກໍບໍ່ຮູ້ແຫຼະ ຢ່າງຫຼາຍ ຜູ້ຍິງອວບໆ ຂາວໆ ໃຊ່ໄໝຄະ? ບໍ່ຮູ້ ເຮົາບໍ່ຮູ້ ເພາະວ່າເຮົາຫາກໍມານັບເງິນນີ້ ວ່າເງິນນີ້ຄືແປກແທ້ ມັນບໍ່ຄືໝູ່ ເຮົາວ່າ ເບິ່ງອັນໄດ້ຍິນຕັ້ງແຕ່ວ່າຜູ້ດຽວ ໜ້າສົງສານມາກ ໄປແຈ້ງ ສາມໃບເຈົ້າໜ້າທີ່ນະ ພຸ້ນນະ ແຈ້ງດ້ານໄວ້ ສາມໃບ ເປັນແລ້ວບໍ່ເປັນ ແຕ່ວ່າເຮົາກໍຂາຍເຄື່ອງເນາະ ຜູ້ດຽວບໍ່ນີ້ ຕັ້ງແຕ່ຖືກນີ້ ສອງຄົນແລ້ວ ຢູ່ລູກຜູ້ນຳ ຢູ່ລູກຜູ້ນຳ. ແລະທີ່ຜ່ານໄປກໍຄືຄລິບຕົ້ນເລື່ອງທີ່ວ່າເກີດຂຶ້ນຢູ່ທີ່ຝັ່ງປະເທດໄທ ຢູ່ຕະຫຼາດນັດແຫ່ງໜຶ່ງເນາະ ແຕ່ວ່າຄົນລາວເຮົານີ້ແຫຼະທີ່ວ່າຕົກເປັນເຫຍື່ອ. ຕາມການລາຍງານຂ່າວຂອງແຟນເພຈໜອງຄາຍກະຈາຍຂ່າວ ເມື່ອວັນທີ 17 ພຶດສະພາ 2026 ເວລາປະມານ 11 ໂມງ ຢູ່ທີ່ຕະຫຼາດນັດຈຸດຜ່ອນປົນການຄ້າໄທລາວ ບ້ານເປັງຈານ ຕຳບົນໂພນແພງ ອຳເພີລັດຕະນະວາປີ ຈັງຫວັດໜອງຄາຍ. ຜູ້ສື່ຂ່າວໄດ້ຮັບການຮ້ອງຮຽນຈາກແມ່ຄ້າຊາວ ສປປ ລາວ ວ່າມີກຸ່ມມິດສາຊີບທີ່ເປັນເພດຍິງອາຍຸປະມານ 40 ປີ ໄດ້ນຳເອົາທະນະບັດປອມຊະນິດໃບ 1000 ບາດ ມາໃຊ້ຈ່າຍຊື້ເຄື່ອງຂອງຢູ່ພາຍໃນຕະຫຼາດນັດຈຸດຜ່ອນປົນໄທລາວ ບ້ານເປັງຈານ ເຮັດໃຫ້ມີຜູ້ເສຍຫາຍ ເຊິ່ງວ່າເປັນແມ່ຄ້າຊາວ ສປປ ລາວ ຈຳນວນສອງຄົນ. ລາຍທຳອິດເນາະ ຄືລາຍທີໜຶ່ງ ມິດສາຊີບໄດ້ເຂົ້າໄປຊື້ສິນຄ້າເປັນມູນຄ່າ 200 ບາດ ແລະ ໄດ້ຈ່າຍດ້ວຍທະນະບັດໃບ 1000 ບາດ. ເມື່ອມິດສາຊີບໄດ້ຮັບເງິນທອນແລ້ວກໍຟ້າວຫຼົບໜີທັນທີ. ແລະ ລາຍທີສອງເປັນແມ່ຄ້າຊາວລາວຄືກັນ ກໍຄືເປັນແມ່ຄ້າຂາຍຜັກທຽມ ໂດຍມິດສາຊີບໄດ້ເຂົ້າມາຊື້ຜັກທຽມເທື່ອລະ 1 ກິໂລກຣາມ ຈຳນວນສາມເທື່ອ ແລະ ກໍໄດ້ນຳໃຊ້ເງິນປອມໃບ 1000 ບາດມາຈ່າຍທັງສາມຄັ້ງ ເຊິ່ງຄາດວ່າມີການເວັ້ນໄລຍະຫ່າງໃນການຊື້ ເນື່ອງຈາກວ່າຊ່ວງເວລານັ້ນເປັນຊ່ວງເວລາທີ່ລູກຄ້າເຂົ້າມາຊື້ເຄື່ອງເປັນຈຳນວນຫຼາຍ ໂດຍມີແມ່ ແລະ ກະລູກສາວຊ່ວຍກັນຂາຍເຄື່ອງ. ພໍຮອດຍາມວ່າງ ທັງສອງຄົນຈຶ່ງໄດ້ນຳເງິນອອກມານັບ ແລະ ກະພົບວ່າທະນະບັດໃບ 1000 ບາດຈຳນວນສາມໃບນັ້ນມີລັກສະນະຜິດປົກກະຕິ ຈຶ່ງໄດ້ນຳເອົາທະນະບັດທັງໝົດໄປໃຫ້ເຈົ້າໜ້າທີ່ທຳການກວດກາຊ່ວຍ. ຫຼັງຈາກນັ້ນເຈົ້າໜ້າທີ່ປະຈຳຕະຫຼາດນັດຈຶ່ງໄດ້ປະສານງານຮ່ວມມືກັນໃນການເຂົ້າກວດກາ ແລະ ກະພົບວ່າເປັນທະນະບັດປອມແທ້ໆ ລວມມູນຄ່າຂອງທະນະບັດປອມທີ່ມິດສາຊີບນຳມາຊື້ສິນຄ້າ ແລະ ກະກໍ່ໃຫ້ເກີດຄວາມເສຍຫາຍໃນຄັ້ງນີ້ ແມ່ນມີຈຳນວນທັງໝົດແມ່ນ 4000 ບາດ. ສຳລັບລັກສະນະຂອງທະນະບັດປອມດັ່ງກ່າວ ແມ່ນຈະບໍ່ມີລາຍນ້ຳ ຫຼືວ່າເສັ້ນນິລະໄພ ເມື່ອເອົາໄປສ່ອງໃສ່ກັບແສງສະຫວ່າງ ຫຼືວ່າແສງຕາເວັນ ແລະ ກະເນື້ອເຈ້ຍມີລັກສະນະ ກະຄືເນື້ອເຈ້ຍມີລັກສະນະຊາເໝືອນກະດາດ A4 ທົ່ວໄປເນາະ ເຊິ່ງວ່າມັນບໍ່ຄ້າຍກັບເງິນແທ້. ຕໍ່ກັບເຫດການດັ່ງກ່າວນີ້ ເຈົ້າໜ້າທີ່ປະຈຳຕະຫຼາດນັດໄດ້ປະສານງານໄປຍັງເຈົ້າໜ້າທີ່ຕຳຫຼວດສະຖານີຕຳຫຼວດພູທອນລັດຕະນະວາປີ ເພື່ອໃຫ້ກຳລັງຊຸດສືບສວນລົງພື້ນທີ່ຕິດຕາມ ຫາຕົວຜູ້ທີ່ວ່າກະທຳຜິດມາດຳເນີນຄະດີຕາມລະບຽບກົດໝາຍຕໍ່ໄປເນາະ. ອັນນີ້ກໍຄືໃນຂອງຂ່າວທີ່ວ່າເກີດຂຶ້ນຢູ່ພາຍບ້ານຂອງເຮົາ ແຕ່ວ່າຜູ້ເສຍຫາຍເປັນຄົນລາວເນາະ ທີ່ວ່າໄປຄ້າຂາຍເຄື່ອງຢູ່ໃນຕະຫຼາດນັດຈຸດຜ່ອນປົນໄທລາວບ້ານເປັງຈານເນາະ ເຊິ່ງວ່າແບບນີ້ກໍຂາດທຶນຍັບເຍິນແນ່ນອນເນາະ ສຳລັບຊາວຄ້າຂາຍທີ່ວ່າເອົາສິນຄ້າໄປຂາຍແລ້ວ ສິນຄ້າເຂົາເຈົ້າກໍເອົາໄປ ເງິນທີ່ເຂົາມາໃຫ້ມາເປັນເງິນປອມເນາະ ເງິນທີ່ເຂົາໃຫ້ມາເປັນເງິນປອມ ນອກຈາກບໍ່ໄດ້ເງິນແລ້ວ ຍັງເອົາເງິນທອນໃຫ້ເຂົາອີກ ແບບນີ້ຫຼຸບຍັບເຍິນແນ່ນອນ. ຄົນລາວທີ່ວ່າຫອບເຄື່ອງໄປຂາຍຢູ່ໄທຕາມຕະຫຼາດນັດຕ່າງໆ ສ່ວນໃຫຍ່ກະມູນຄ່າບໍ່ຄ່ອຍສູງ ບໍ່ເຖິງໝື່ນດອກ ແຕ່ວ່າກຳໄລມັນກະເລັກນ້ອຍຢູ່ແລ້ວ ພໍມາເຈີແບບນີ້ແນ່ນອນຂາດທຶນເນາະ ກໍຄືກຳໄລກໍບໍ່ໄດ້ ທຶນກໍຂາດພ້ອມເນາະ ໜ້າເຫັນໃຈ. ແລະ ບັດນີ້ຈົບເລື່ອງຂອງເງິນປອມຢູ່ປະເທດໄທ ບັດນີ້ເຮົາມາຕໍ່ທີ່ເພື່ອນບ້ານຂອງເຮົາ ກະລະບາດບໍ່ຕ່າງກັນ ກໍຄືຢູ່ຝັ່ງຫວຽດນາມ ກໍຄືເງິນປອມລະບາດ. ລ່າສຸດເຈົ້າໜ້າທີ່ຫວຽດນາມໄດ້ຈັບກຸມຊາຍຄົນໜຶ່ງລັກລອບຜະລິດເງິນປອມຈຳນວນຫຼາຍ ເຊິ່ງວ່າປ່ຽນສະຖານທີ່ຜະລິດໄປເລື້ອຍໆ ແລະກະຜະລິດຈຳນວນຫຼາຍ ແລະກະໃຊ້ຈ່າຍຕາມຕະຫຼາດທົ່ວໄປ. ຕາມການລາຍງານຂ່າວຂອງແຟນເພຈ vnspress.net ກໍຄືໃຫ້ຮູ້ວ່າ ທ້າວ ກາວ ດິງເລີມ ໄດ້ພົກພາເຄື່ອງພິມເນາະ ແລະກະຄອມພິວເຕີໂນ້ດບຸກ ແລະກະທະນະບັດປອມໃບໜຶ່ງ 5,000 ດົງ ຈຳນວນຫຼາຍຮ້ອຍໃບ ໂດຍໄດ້ເຊົ່າເຮືອນພັກຕາມແຄມທາງ ເພື່ອທີ່ຈະພິມເງິນປອມເພີ່ມຂຶ້ນເລື້ອຍໆ ເພື່ອນຳໄປແລກປ່ຽນເອົາເງິນແທ້ເພື່ອໃຊ້ຈ່າຍ. ໃນຕອນແລງຂອງວັນທີ 18 ພຶດສະພາ 2026 ທ້າວ ກາວ ດິງເລີມ ອາຍຸ 35 ປີ ອາໄສຢູ່ແຂວງແຂງຮວາ ຕາແສງເຕີນຢາຈາງ ແມ່ນຖືກກຳລັງທະຫານຊາຍແດນປ້ອມຊາວິງ ແຂວງກວາງງາຍ ຮ່ວມມືກັບເຈົ້າໜ້າທີ່ຕຳຫຼວດທ້ອງຖິ່ນ ກັກຕົວໄວ້ເພື່ອສືບສວນສອບສວນກ່ຽວກັບພຶດຕິກຳການຜະລິດ, ການຊຸກເຊື່ອງ, ການຂົນສົ່ງ ແລະກະການຈໍລະຈອນຂອງເງິນປອມ. ກ່ອນໜ້ານັ້ນ ໃນຕອນແລງຂອງມື້ວັນກ່ອນ, ກອງລາດຕະເວນທີ່ພົບເຫັນເຫດການໄດ້ປະຕິບັດໜ້າທີ່ຢູ່ເທິງເສັ້ນທາງຫຼວງໝາຍເລກທີ 1A ຊ່ວງໄລຍະທາງທີ່ຜ່ານຕາແສງຊາວິງ, ເຈົ້າໜ້າທີ່ໄດ້ກວດພົບທ້າວເລີມ ພວມຂີ່ລົດໄຟຟ້າມຸ່ງໜ້າແຕ່ທິດໃຕ້ໄປທິດຕາເວັນອອກສຽງເໜືອ ໂດຍມີການຖືກະເປົາທີ່ເປັນກະເປົາຫິ້ວ ແລະກະກະເປົາເດີນທາງທີ່ມີທ່າທາງຕ້ອງສົງໄສ ຈຶ່ງໄດ້ຮ້ອງໃຫ້ຢຸດເພື່ອກວດກາ. ຈາກການກວດກາຊັບສິນ ແລະກະເຄື່ອງຂອງເດີນທາງ ຫຼືວ່າສຳພາລະໃນການເດີນທາງ, ເຈົ້າໜ້າທີ່ສາມາດທີ່ຈະກວດພົບທະນະບັດປອມຊະນິດໃບ 5,000 ດົງ ຈຳນວນ 424 ໃບ, ລວມມູນຄ່າທັງໝົດແມ່ນ 2,720,000 ດົງ. ພ້ອມທັງຍັງມີຮູບພາບຂອງເງິນທີ່ວ່າຖືກພິມລົງໃນເຈ້ຍ A4 ທີ່ຍັງບໍ່ທັນໄດ້ຕັດແຍກອອກຈາກກັນ, ເຊິ່ງວ່າຍັງເປັນໃບພິມໃນເຈ້ຍ A4 ທີ່ວ່າລວມກັນຫຼາຍໃບ. ນອກຈາກຈຳນວນເງິນປອມດັ່ງກ່າວແລ້ວ, ເຈົ້າໜ້າທີ່ຕຳຫຼວດຍັງໄດ້ຍຶດເຄື່ອງພິມສີ, ຄອມພິວເຕີໂນ້ດບຸກ ແລະກະອຸປະກອນຕ່າງໆ ທີ່ນຳໃຊ້ເຂົ້າໃນການພິມເງິນປອມອີກດ້ວຍ. ອີງຕາມຄຳໃຫ້ການໃນເບື້ອງຕົ້ນ, ໃນວັນທີ 4 ພຶດສະພາ 2026 ທ້າວເລີມໄດ້ເດີນທາງອອກຈາກແຂວງແຂງຮວາ ດ້ວຍລົດໄຟຟ້າ, ໂດຍນຳເອົາເງິນປອມ ແລະກະອຸປະກອນພິມເງິນ ມຸ່ງໜ້າໄປຍັງນະຄອນດານັງ. ນອກຈາກຈຳນວນເງິນທີ່ໄດ້ພິມກຽມໄວ້ແລ້ວຢູ່ເຮືອນເນາະ, ໃນໄລຍະການເດີນທາງ ແລະການເຊົ່າເຮືອນພັກຕາມແຄມທາງ, ບຸກຄົນດັ່ງກ່າວນີ້ແມ່ນໄດ້ສືບຕໍ່ເລື່ອງຂອງການພິມເງິນເພີ່ມຂຶ້ນເລື້ອຍໆ ເພື່ອເອົາໄປໃຊ້ຈ່າຍ ແລະກະນຳໄປແລກປ່ຽນເອົາເງິນແທ້ຢູ່ຕາມຮ້ານອາຫານ ແລະກະຮ້ານຂາຍເຄື່ອງຍ່ອຍຕ່າງໆ. ເມື່ອເດີນທາງມາຮອດຕາແສງຊາວິງ, ທ້າວເລີມກະຖືກກ່າວຫາວ່າ ໄດ້ນຳໃຊ້ທະນະບັດປອມຊະນິດໃບ 5,000 ດົງ ຈຳນວນ 10 ໃບ ເພື່ອໄປຂໍແລກເອົາເງິນແທ້ຈຳນວນ 50,000 ດົງ ຢູ່ທີ່ຮ້ານຂາຍເຄື່ອງຍ່ອຍແຫ່ງໜຶ່ງ ກ່ອນທີ່ຈະຖືກເຈົ້າໜ້າທີ່ກວດພົບ ແລະກະເຂົ້າຈັບກຸມຕົວ. ອີງຕາມຂໍ້ມູນຈາກເຈົ້າໜ້າທີ່ທີ່ກ່ຽວຂ້ອງໃຫ້ຮູ້ວ່າ ໃນປີ 2024 ທ້າວເລີມຄົນເດີມ ເຄີຍຖືກສານປະຊາຊົນແຂວງແຂງຮວາຕັດສິນລົງໂທດຈຳຄຸກເປັນເວລາ 3 ປີມາແລ້ວ ໃນຂໍ້ຫາອັນດຽວກັນ ກໍຄືຜະລິດ, ຊຸກເຊື່ອງ ແລະກະຈໍລະຈອນເງິນປອມ, ແຕ່ວ່າບໍ່ເຂັດບໍ່ຫຼາບ ແລະຍັງກັບມາກໍ່ເຫດຊ້ຳໆເດີມໆໃນຂໍ້ຫາເດີມເນາະ. ອັນນີ້ກໍຄືເລື່ອງລາວທີ່ວ່າເກີດຂຶ້ນຢູ່ເພື່ອນບ້ານຂອງເຮົາ ກໍຄືຊາຍຄົນໜຶ່ງຜະລິດເງິນປອມແບບປ່ຽນທີ່ຍ້າຍໄປເລື້ອຍໆເນາະ, ເຊິ່ງວ່ານຳເງິນປອມໄປແລກປ່ຽນເອົາເງິນແທ້ມາໃຊ້ໃນຊີວິດປະຈຳວັນເນາະ, ແບບດຽວທີ່ວ່າເກີດຂຶ້ນຢູ່ໄທ. ທຸກວັນນີ້ມິດສາຊີບມາທຸກທາງ, ສຳຄັນກະທີ່ໂຕເຮົາເອງນີ້ລະ, ຈົ່ງມີສະຕິໃນການໃຊ້ຊີວິດໃຫ້ຫຼາຍໆ ຖ້າວ່າບໍ່ຢາກຕົກເປັນເຫຍື່ອເນາະ. ບັດນີ້ເຮົາຈະມາໃຫ້ເບິ່ງວິທີການປອມແປງເງິນໃຫ້ມີຄວາມສົມຈິງ ແລະກະກວດກາຍາກເນາະ. ແຕ່ວ່າອັນນີ້ໝາຍເຫດໄວ້ກ່ອນ ກໍຄືບໍ່ແມ່ນການແນະນຳທາງໂຈນວ່າໃຫ້ໄປປະຕິບັດເຮັດເນາະ, ແຕ່ວ່າຈະບອກໄວ້ເພື່ອໃຫ້ໄປຮູ້ຈັກກົນໂກງ ກົນອຸບາຍຂອງໂຈນວ່າເຂົາເຈົ້າເຮັດແນວໃດ ເພື່ອໃຫ້ເຮົາມີຄວາມຮູ້ ແລະບໍ່ຕົກເປັນເຫຍື່ອ, ບໍ່ແມ່ນວ່າມາແນະນຳໃຫ້ໂຈນເຮັດເນາະ. ຄືທຸກມື້ນີ້ມັນຍັງປອມບໍ່ໄດ້ສະເພາະແຕ່ລາຍນ້ຳ ແລະກະເສັ້ນນິລະໄພເທົ່ານັ້ນເນາະ, ທີ່ເຫຼືອປອມແປງໄດ້ໝົດ, ຮູບຮ່າງສີຫຍັງນີ້ປອມໄດ້ໝົດ, ແມ້ແຕ່ເທັກເຈີຕ່າງໆ ຖືວ່າປອມໄດ້ໝົດ. ຖ້າບໍ່ຢາກຕົກເປັນເຫຍື່ອ ຕ້ອງມີຄວາມຮູ້ກ່ຽວກັບເລື່ອງນີ້ເອົາໄວ້ເນາະ. ດຽວເຮົາມາເບິ່ງຂັ້ນຕອນເລື່ອງຂອງການປອມແປງເງິນນຳກັນ. ຂັ້ນຕອນທີໜຶ່ງ ກໍຄືນຳເອົາເງິນແທ້ທີ່ວ່າຕ້ອງການ ຢາກໄດ້ໃບຫຍັງ 10,000 20,000 10,000 ຂໍອະໄພ 10,000 20,000 ໃບ 50 ຫຼືວ່າໃບແສນ ສາມາດປອມໄດ້ໝົດເລີຍເນາະ. ກໍຄືເອົາເງິນທີ່ຕ້ອງການຫັ້ນແຫຼະມາສະແກນ, ຕົວຢ່າງຄືໃບແສນເນາະ, ເຮົາຢາກໄດ້ໃບແສນ ກໍຄືເອົາເງິນນັ້ນມາສະແກນທັງສອງດ້ານ, ດ້ານໜ້າ ແລະກໍດ້ານຫຼັງເນາະ, ໂດຍເຄື່ອງສະແກນທີ່ມີຄວາມຄົມຊັດສູງເນາະ, ການສະແກນຈະໄດ້ມຸມທີ່ຕົງ ແລະກະລາຍລະອຽດ ຫຼືວ່າເທັກເຈີຂອງເງິນມັນຄົບເນາະ. ຄັນວ່າເຮົາຖ່າຍຮູບເອົານີ້ ມັນຈະບໍ່ຕົງ ມຸມມັນຈະບ້ຽວ. ແຕ່ຖ້າວ່າເຮົາສະແກນນີ້ໄດ້ພາບທີ່ຄົມຊັດ ແລ້ວກໍໄດ້ແບບໄຟລ໌ໃຫຍ່ເນາະ ເປັນພິກເຊວໃຫຍ່ ສ່ວນໃຫຍ່ຈະໄດ້ເປັນໄຟລ໌ພວກ JPEG ຫຼືວ່າ PNG ຫຼືວ່າ PDF ແລ້ວແຕ່ການຕັ້ງຄ່າຂອງເຄື່ອງປຣິນເຕີ ຫຼືວ່າເຄື່ອງສະແກນຂອງເຮົາເນາະ. ຂັ້ນຕອນທີສອງ ນຳໄຟລ໌ທີ່ໄດ້ຈາກການສະແກນນັ້ນເນາະ ໄປເຂົ້າຄອມພິວເຕີ ແລ້ວກໍນຳເຂົ້າທີ່ໂປຣແກຣມຕັດຕໍ່ຮູບພາບ ຫຼືວ່າຕັດແຕ່ງຮູບພາບ ເປັນຕົ້ນພວກ Photoshop ຫຼືວ່າໂປຣແກຣມອື່ນໆ. ແຕ່ວ່າ Photoshop ນີ້ມັນຈະເປັນໂປຣແກຣມທີ່ບາງທີກໍບໍ່ອະນຸຍາດໃຫ້ເອົາພວກເງິນຂອງປະເທດໃດກໍຕາມ ເອົາເຂົ້າໄປຕັດແຕ່ງ ຫຼືວ່າໄປປ່ຽນໄປແປງຫຍັງຕ່າງໆ ໃນໂປຣແກຣມເຂົາເຈົ້າຈະມີການແອນຕີ້ເນາະ ຈະບໍ່ສາມາດນຳເງິນເຂົ້າໄປໄດ້. ເຊິ່ງເປັນມາດຕະການຂອງທາງບໍລິສັດເຂົາເຈົ້າເນາະ ກໍຄືຈະຕໍ່ຕ້ານເລື່ອງຂອງການແກ້ໄຂເງິນຕາຕ່າງໆ ໃນການປອມແປງ. ຫຼັງຈາກນັ້ນກໍຈະມີການປັບຂະໜາດຂອງຮູບເນາະ ຫຼັງຈາກທີ່ວ່າເຂົ້າໄປໃນໂປຣແກຣມ ແລ້ວກໍຈະມີການປັບຂະຫຍັບຂະຫຍາຍໃຫ້ມັນເທົ່າກັບຂະໜາດຂອງເງິນ. ຖ້າວ່າເງິນ 10 ເຊັນ ເຮົາກໍປັບໃນໂປຣແກຣມໃຫ້ມັນເທົ່າກັບ 10 ເຊັນ. ຖ້າວ່າຍາວ 20 ເຊັນ ເຮົາກໍປັບຄວາມຍາວໃຫ້ມັນເທົ່າກັບ 20 ເຊັນ. ຖ້າວ່າມັນຕົງແລ້ວ ເຮົາກໍກະກຽມເອົາມາຈັດວາງເນາະ ພວກເລເອີ ເລເອົາຫຍັງຕ່າງໆ ກໍຄືໃຫ້ມັນຕົງກັນທັງດ້ານໜ້າ ແລະ ດ້ານຫຼັງ, ຈັດພິມໃຫ້ມັນຢູ່ບ່ອນດຽວກັນ, ພິມສອງໜ້າ ແລະ ໃຫ້ມັນອອກມາແບບຕົງກັນພໍດີ ໃຫ້ມັນຄືກັບເງິນແທ້ເນາະ. ຮູບພາບທີ່ວ່າປັບແຕ່ງແລ້ວກໍມາຈັດລຽງໃສ່ກະດາດສອງໜ້າ ກໍຄືໜ້າທີໜຶ່ງກໍເປັນດ້ານໜ້າຂອງເງິນ, ໜ້າທີສອງກໍເປັນດ້ານຫຼັງຂອງເງິນ. ຫຼັງຈາກນັ້ນກໍປິ່ນແລ້ວ ໃຫ້ອົງສາມັນຕົງກັນ ແລ້ວກໍເອົາມາປິ່ນເນາະ ໃຫ້ມັນອອກມາທັບກັນພໍດີ ກໍຄືຈະເປັນຮູບເງິນ, ແຕ່ວ່າຕອນນີ້ຍັງໃຊ້ບໍ່ໄດ້ເທື່ອ. ຫຼັງຈາກນັ້ນກໍນຳເອົາຮູບເງິນທີ່ເຮົາປິ່ນນັ້ນເນາະ ມາຕັດເນາະ ມາຕັດໃຫ້ມັນເປັນເງິນ, ຕັດອອກຈາກເຈ້ຍກະດາດ A4 ນີ້ແຫຼະ ໃຫ້ມັນເປັນເງິນ ກໍຄືດ້ວຍເຄື່ອງຕັດເຈ້ຍເນາະ. ຖ້າວ່າໃຊ້ມີດຕັດນີ້ຈະບໍ່ນຽນ, ແຕ່ຖ້າໃຊ້ເຄື່ອງຕັດເຈ້ຍນີ້ຈັ່ງໃດກໍນຽນ. ແລະ ບັດນີ້ຕົວທີສີ່ກໍຄືເປັນການເພີ່ມນ້ຳໜັກຂອງເງິນ ແລ້ວກໍເພີ່ມເທັກເຈີໃຫ້ເງິນຄືກັບເງິນແທ້. ຄືເງິນແທ້ນີ້ມັນຈະມີລັກສະນະບໍ່ຊາເນາະ, ມັນຈະເມີນໆ ເພາະວ່າມັນຜ່ານການເຄືອບມາແລ້ວ ແລະ ບໍ່ຊາຄືກັບເງິນປອມ ແລະ ເງິນແທ້ນີ້ກໍມີນ້ຳໜັກໜ້ອຍໜຶ່ງເນາະ. ຖ້າທຽບໃສ່ກັນເງິນປອມກັບເງິນແທ້, ເງິນແທ້ຈະມີນ້ຳໜັກຫຼາຍ ແລະ ກໍເງິນແທ້ກໍຈະສາມາດກັນນ້ຳໄດ້, ເວລາລົງນ້ຳນີ້ສີຈະບໍ່ອອກ, ສີກໍບໍ່ເປື່ອຍເນາະ ແລະ ເງິນກໍບໍ່ເປື່ອຍ. ສະນັ້ນເນາະ ການເຮັດເງິນປອມໃຫ້ມີລັກສະນະຄືເງິນແທ້ ຈະໃຊ້ທຽນໄຂເນາະ ຫຼືວ່າໃຊ້ພວກຂີ້ເຜິ້ງຫຍັງຕ່າງໆ ໃນການທີ່ມາຖູໃສ່ເນາະ ກໍຄືວິທີການເຄືອບ ກໍຄືເອົາຂີ້ເຜິ້ງ ຫຼືວ່າທຽນໄຂກໍໄດ້ເນາະ ມາຖູໃສ່ໜ້າເງິນຫັ້ນແຫຼະ ທັງສອງດ້ານ ໂດຍໃຫ້ມັນທົ່ວເນາະ. ຫຼັງຈາກນັ້ນກໍໃຫ້ນຳເອົາເງິນທີ່ວ່າເຮົາລີດທຽນໄຂແລ້ວຫັ້ນເນາະ ໄປວາງລົງກັບພື້ນ. ຫຼັງຈາກນັ້ນເອົາຜ້າມາປົກໃສ່ ແລ້ວກໍເອົາເຕົາລີດເນາະ ມາລີດດ້ານເທິງຂອງຜ້າ. ຫຼັງຈາກນັ້ນເນາະ ເງິນທີ່ເຮົາຜ່ານການເຄືອບທຽນໄຂ ແລະ ເຮົາລີດຄັກແນ່ ມັນກະຈະມີເທັກເຈີຄ້າຍໆກັບເງິນແທ້ເນາະ, ມັນກະຈະມີຄວາມເຫຼື້ອມ, ມີຄວາມໝັ້ນ, ມີຄວາມເມີນ ແລະ ກະຈະມີນ້ຳໜັກ ແລະ ທີ່ສຳຄັນ ເວລາໄປຖືກນ້ຳ, ນ້ຳບໍ່ເຂົ້າ ເພາະວ່າມັນມີທຽນໄຂເຄືອບຢູ່ນອກ, ກະຄືສີຢູ່ໃນກະຈະບໍ່ເປື່ອຍ ແລະ ກະນ້ຳກະຈະບໍ່ເຂົ້າ, ເງິນກະຈະບໍ່ເປື່ອຍເນາະ. ໂຕນີ້ກະຈະມີເທັກເຈີຄ້າຍໆກັບເງິນແທ້. ຖ້າເຈີແບບນີ້ເຂົ້າໄປ ບອກເລີຍວ່າພໍ່ຄ້າແມ່ຄ້າສ່ວນໃຫຍ່ນີ້ແທບຈະແຍກບໍ່ອອກ, ແຕ່ວ່າເຮົາສາມາດທີ່ຈະສັງເກດໄດ້ຢູ່ບ່ອນວ່າ ໄປເບິ່ງຢູ່ເສັ້ນນິລະໄພ ຫຼືວ່າເບິ່ງຢູ່ທີ່ລາຍນ້ຳ. ເສັ້ນນິລະໄພກະຈະເປັນເສັ້ນສີດຳທີ່ມັນຝັງຢູ່ໃນພື້ນເງິນເນາະ. ໂຕນີ້ກະຖ້າວ່າໄປກັອບມາ ມັນກະຈະດຳທຶບເນາະ, ແຕ່ຖ້າເປັນເງິນແທ້ນີ້ ມັນກະຈະມີຕົວເລກບອກໃນເສັ້ນນິລະໄພ ຫຼືວ່າເອົາລາຍນ້ຳໄປສ່ອງໃສ່ກັບແສງສະຫວ່າງ ພວກຕາເວັນ ຫຼືວ່າແສງໄຟຫຍັງຕ່າງໆ ກະຈະເຫັນລາຍນ້ຳ. ຕົວຢ່າງຄືເງິນລາວ ເຮົາກະຈະເຫັນຮູບທ່ານໄກສອນເນາະ, ແຕ່ຖ້າວ່າເປັນຕ່າງປະເທດກະບໍ່ຮູ້ຄືກັນ. ຫຼືບໍ່ ມັນກະຈະມີໂຕທີ່ມັນ ບໍ່ຮູ້ວ່າເຂົາເອີ້ນວ່າຫຍັງ ໂຄຣມຽມຫຼືບໍ່ ທີ່ມັນເຫຼື້ອມໆເນາະ, ໂຕນັ້ນກະເງິນປອມເຮັດບໍ່ໄດ້. ຖ້າວ່າເຫັນແບບ ພິກເບິ່ງແລ້ວມັນເຫຼື້ອມໆແບບນີ້ ກະຈະເປັນເງິນແທ້ຢ່າງແນ່ນອນ, ແຕ່ຖ້າວ່າມັນມືດຕຶບ ມັນດຳແບບນີ້ ກະຈະເປັນເງິນປອມເນາະ. ອັນນີ້ຄືວິທີການສັງເກດ, ອັນນີ້ເປັນວິທີທີ່ໃຫ້ທຸກຄົນຮູ້ໄວ້ເພື່ອທັນໂຈນເນາະ, ເພື່ອທັນກົນລະຍຸດຂອງໂຈນ, ແຕ່ວ່າບໍ່ໄດ້ບອກວ່າໃຫ້ໂຈນເອົາໄປຜະລິດເນາະ. ອັນນີ້ເປັນຄວາມຮູ້ເລັກໆນ້ອຍໆ ທີ່ວ່າເອົາມາໃຫ້ທ່ານຜູ້ຊົມໄດ້ຮັບຮູ້ ແລ້ວກະທັນກົນລະຍຸດຂອງໂຈນເນາະ ເພື່ອບໍ່ໃຫ້ຕົກເປັນເຫຍື່ອເນາະ. ອັນນີ້ຄືສິ່ງທີ່ເຮົາເກັບມາເລົ່າສູ່ຟັງ, ຫວັງວ່າທ່ານຈະໄດ້ຮັບສາລະດີໆ. ສຳລັບທ່ານທີ່ວ່າເບິ່ງລາຍການເຮົາຢູ່, ຄິດເຫັນຈັ່ງໃດກັບສິ່ງທີ່ວ່ານຳສະເໜີໄປ, ກໍຢ່າລືມຝາກໄວ້ພາຍໃຕ້ຄອມເມັນຂອງເຮົາ ແລະ ຂ້າພະເຈົ້າຈະເຂົ້າໄປອ່ານດ້ວຍຕົນເອງ. ຂໍຂອບໃຈ. ຊ່ອງທາງທີ່ຄຸນສາມາດຮັບຊົມຂ່າວສານຈາກ Time to Share Studio Fanpage Time to Share Laos YouTube Time to Share TikTok Time to Share Laos Facebook ສິງດາລາ ສາຍລິນ. ສົນໃຈໂຄສະນາປະຊາສຳພັນທຸລະກິດ ແລະ ຜະລິດຕະພັນຂອງທ່ານ ຜ່ານລາຍການຂອງເຮົາ, ສົນໃຈຕິດຕໍ່ຕາມຂໍ້ມູນທີ່ຂຶ້ນໜ້າຈໍໃນປັດຈຸບັນໄດ້ເລີຍ. ຢູ່ເມືອງລາວໃຊ້ແຕ່ເງິນກີບລາວ ແລະ ສົ່ງເສີມຜະລິດຕະພັນພາຍໃນ ເພື່ອຫຼຸດຜ່ອນການນຳເຂົ້າສິນຄ້າ ແລະ ແກ້ບັນຫາເງິນຕາ. Subscribe for more video.